እት መዲነት አስመራ ለህሌት ባንከ ትጃረት ፈርዕ ሻርዕ ሹሀዳ፣ ዲብ እሊ ወክድ እሊ ለተህይበ ክድመት ብዝሒ ዘባይን ዲብ ሕሳብ ለኢአጠሰዐ ሽቁል ሕዱድ ሸዐብ ጠውሮ ለዐለ ለመድ አክቤት አሲር እኩይ ወዴ ዲቡ ክምሰል ሀለ ሸርሐው። እለ ክስስ ተቅሪር ሀለ ግና ከታም ጽበጡ ምን ረመዳን መሐመድ ኑር። ዲብ መዲነት አስመረ ለህሌት ባንከ ትጃረት ፈርዕ ሻርዕ ሹሀዳ ዲብ እሊ ወክድ እሊ ለተህይበ ክድመት ብዝሒ ዘባይን እት ሕሳብ ለኢአተ ሳዓት ሽቅል ሕዱድ ሸዐብ ጠውሮ ለዐለ ለመድ አክበት አሲር እኩይ ወደ ዲቡ ክም ሀለ ሸርሐ። ለመትነፍዐት እተ ሀበወ ሐብሬ ለባንከት አስበሕ ምን ሰዓት 9:30 ወምሴ ምን ሰዓት 3 ወሐር ለመጽኦ መትነፍዐት ክም ኢትትከበት እንደ አሸረው፣ ለጊድ መጽኦ ዘባይንመ ወቅቶም ግምሽ በደ ሰበት ሀላ ለቀድየት እህትማም እግል ልትሀየበ ትፋነው። አሰይድ መሓሪ በርሄ ወጸጋዊ ሚካኤል ለባንከት በዲር ተህይበ ለዐለት ክድመት ሸፍገት ክም ኢተህይብ እንደ ሐበረው፣ እትሊ ለህሌናሁ ዲብ ወቅት ጥዉር እብ ሰበብ ሕደይነ ሸቃለ ሐድ ስስ ወሬሕ ሳዓት ሽቅላም ዲብ ልውሕድ እት ገይስ ምስዳር ኢንስአተ ለልአስፍ ክምሰልቱመ ወደሐው። አሰይድ ዘርእዝጊ ተክለሚካኤል ወአሰይድ አለም ተስፋሚካኤል ህዬ ዲብ እሊ ወክድ እሊ ዲብ ባንከት እንደ ዐልከ ጋሪት ብዕደት እግል ትሰርግል ክም ኢትቀድር እንደ አሸረው፣ ለመሻክል ፍንቲት እት ወክድ ዓያድ ክም ከብድ እንደ ሸርሐው፣ ለሕዱድ ሀለ ወቅትመ ትጃረት ዐባይ ሰበት ጸቡጡ መታክል ሳድፍ ክም ሀላመ ኢሰትረው። ለረአይ ሸዐብ እበ ከስስ መመቅርሓይለ ሽቅል ባንከ ትጃረት ፈሬዕ ሻሬዕ ሹሀዳ አሰይድ ተወልደ ስዩም ምን ትሰአልነ፣ እብ ሱረት ወክርን ለተሌት ሐብሬ እግል ሀበነ ምንመ ኢሰምሐ፣ ለሸዐብ ሸከ ምኑ ለሀለ መሻክል አማን ክምሰልቱመ ለአመ።